ବନମାଳୀ ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ତତେ ଦୁଧ ଭାତ ଖୁଆଇବି ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ। ଭାଦ୍ରବ ଅଷ୍ଟମୀ ଦିନ। ଦେବକୀ ଗର୍ଭରେ କୃଷ୍ଣ ଜନମ ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ହେ ବାପ ନାମ ଦେଲେ ଘନଶ୍ୟାମ ମୋ କୃଷ୍ଣ ରେ। କୃଷ୍ଣ ନାମ ସପ୍ତବାର। କୃଷ୍ଣ ନାମ ସପ୍ତବାର। କହିବ ଶିଶୁ ଦକ୍ଷିଣେ କର୍ଣ୍ଣର ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ହେ ବାପ ନାମ ଦେଲେ ଦାମ୍ବୋଦର ମୋ କୃଷ୍ଣ ରେ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି ମୁଇଁ ମୋର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ କି ହୋ ଗୌରୀ ନନ୍ଦନ। ଏ ବାଳକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ କି ହୋ କରିବ ଖଣ୍ଡନ। ଏ ବାଳକ ବୟସ ଯେ 120 ବର୍ଷ। 120 ବର୍ଷ କି ହୋ 120 ବର୍ଷ। କୋଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ କି ହୋ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହେ ବାବୁର ବାପା କେନେ ଅଛ ଆସ। ଆର୍ ବାଉଁଶଲି ମାରସ। ବାପା ଇନେ ଥିଲେ ଆର୍ କେନେ ପଲେଇ ଗଲେ ଗୋ? ବାବୁର ବାପା କେନେ ଅଛ ଆସ। ବାବୁର ବଡୁ କେନେ ଅଛ ଆସ। ତ ରାଧାକୃଷ୍ଣ ହସ୍ତରେ ସେଇ ନବଜାତ ଶିଶୁଟା ଏବେ ଗହନାରେ ରହେଲା ସଖା। ତାଙ୍କର ଘରେ ଯଦି ନେବା ଲାଗି ଚାହିଁବେ, ରାଧାକୃଷ୍ଣ ହସ୍ତରୁ ମୁକଲି କରି ନେବାକେ ପଡବା। ହଁ, ହଁ। ତ ସଖା, ପହେଲା ମା ବାପାକେ ଡାକମା ନେ କେଁ? ଇ ବାବୁର ମା ବାପା କେନେ ଆସ, ବାବୁର ମା ବାଘା ତୁମେ ଆସ, ଆଡ଼ ମାଉସଲେ ମାଉରସ। ଆଡ଼ ବାଉଁଶଲି ମାଉରସ। ବାବୁର ବାପା କେନେ ଅଛ ଆସ, ବାବୁର ବାପା କେନେ ଅଛ ଆସ, ଆଡ଼ ବାଉଁଶଲେ ମାଉରସ। ଲେ, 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 ଲେ। ଲେ, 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 ଲେ। ଆସ। ହେ ବାବୁ ମା କେନେ ଅଛ ଆସ, ଆଡ଼ ବାଉଁଶ ଲିମାଉ ରସ। ହେ ସାଙ୍ଗେ ଧରିଥିବ 5500, ସାଙ୍ଗେ ଧରିଥିବ 5500, ଆଡ଼ ବାଉଁଶ ଲିମାଉ ରସ। ଲେ, ଲେ, ଲେ। ଏଟା କେବଳ ମା ବାପା ଲାଗି। ତାଙ୍କର, ହଁ। ଆଗୋ ଡଙ୍ଗର ଚଲିଲି, ପର୍ବତ ଚଢ଼ିଲି, ମାରିଲି କରଲା ରାଞ୍ଜ। ଆଉ କେନେ ଲୁକି ଅଛ ବାବୁ ମାମୁଁ ନନା? ପାସ୍ ପାସ୍ ହେଇ ଆସ। ପାସେ ପାସେ ହେଇ ଆସ। ସଙ୍ଗେ ଧରିଥିବ 500 500, ଆଡ଼ ବାଉଁଶ ଲିମାଉ ରସ। ତମେ ଆନିଦେବ 500 500, ଆଡ଼ ବାଉଁଶ ଲିମାଉ ରସ। ଲା, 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 ଲା। ମାମୁଁ ନନାକେ 500 ଟଙ୍କା ଫାଇନ ପଡଲା। ଏବେ ତମେ ତାଙ୍କର ଅଜା ଆଇକେ ଡାକ। ଅଜା ଆଇ? କିଏ? ତାକର ଅଜା ଆଇ। ହଁ। ଗଛକୁ ଚଢ଼ିଲା କାଇ ହୋ ଗଲା, ଗଛକୁ ଚଢ଼ିଲା କାଇ। ଗଛକୁ ଚଢ଼ିଲା କାଇ ଗଲା ରୋ, ଗଛକୁ ଚଢ଼ିଲା କାଇ। ଏବେ ଆସ ବାବୁ ଅଜା ଆର୍ ଆଇ ଗୋ। ଆସି 500 ଟଙ୍କା ଦେବ ଧରାଇ ମୋର୍ ଧନରେ। ଗରିଆ ଉପରେ ଗଡୁ ମୋର୍ ଧନ ଗୋ, ଗରିଆ ଉପରେ ଗଡୁ। ଗରିଆ ଉପରେ ଗଡୁ ମା ମାନ ଗୋ, ଗରିଆ ଉପରେ ଗଡୁ। ଏବେ ଆସ ବାବୁର ବଡ଼ ମା ବଡ଼ ଗୋ। ବାବୁର ନାମେ 500 ଟଙ୍କା ପଡୁ ମୋର୍ ଧନରେ। ଆଜି ଆଇ ଅଜା ଆସବେ ଦୁଇ ତରଫରୁ, ତାର ମା ବାପା ବାଟର ଆଇ ଅଜା, ମାମୁଁ ଆଇ ଅଜା ଆସବେ, ଆଉ ତାର ବାପା ବାଟର ଆଇ। ତାଙ୍କର ମଉସା ମାଉସୀକେ ଡାକ। ସତେ ଗୋ। ହି ମାର ସରକେଲି ଗୋ, ଆରେ ଦୁଇ ପଇସି, ଆରେ ଦୁଇ ପଇସି, ଆରେ ଦୁଇ ପଇସି। ଏବେ ଆସ ଧାଇଁ ଧାଇଁ ମଉସା ଯେ ମାଉସୀ। ଏବେ ଆସ ଧାଇଁ ଧାଇଁ ମଉସା ଯେ ମାଉସୀ। ବାବୁ ନାମେ 500 ଟଙ୍କା ଧନ ଗା। ବାବୁର ନାମେ 500 ଟଙ୍କା ଧନ ଗା। ଆସି ତୁମେ ଦେବ ଧରାଇ ରେ। 500 ଟଙ୍କା ଏବେ ଆସି ଦେବ, ମଶାର ମାଉସୀ କାଏଁ ଅଛର ଖେଲିବ। ହଉ ରେ! ଇହାଦେ ବାବୁକେ ଗେଲ କରବ ବେଲେ ତାକର କକା। କକା କାକି। କିଆ ଫୁଲ ସଙ୍ଗାତରେ ଧନ ବାରିରେ ବୁନିଲୁ ମେକା। ବାରିରେ ବୁନିଲୁ ମେକା। ଏବେ ଆସ ବାବୁର କାକି ଆର୍ କକା। ଧାଇଁ ଧାଇଁ ଆସ କାକି ଆର୍ କକା। କିଆ ଫୁଲ ସଙ୍ଗାତରେ ଧନ 500 ଟଙ୍କା ଦେବ ପକା। 500 ଟଙ୍କା ଦେବ ପକା। ଠିକ୍ ହେ, ଆସ। ମା, ବାପା, ଭାଇ, ଯେତେ ଲୋକକେ ଡାକନୁ ସମସ୍ତେ ଆସ। ମିତ, ମିତ, କକା, କାକି, ମାମୁ, ନନା, ଅଜା, ଆଇ, ସମସ୍ତେ ଆସ। ସମସ୍ତେ ପାର୍କେ ଆସ। ଆସୁଥିନେ ନା, ଆର୍ କେନ୍ ବଟା ଆର୍ ଖସରି ଗଲେ ଦେଖୁନ୍। ଡେରି ନାଇଁ କର ବୋଲ। ହିମା ଡେରି ଆଉ ନାଇଁ କର, ବେଗ ବେଗ ଆସିନିଅ କୁମର ବଉଲ ଲୋ। ବଉଲ ଲୋ, ବଉଲ ଲୋ। ଆମକୁ ଯିବାର ଅଛେ ଆମର ଘର ବଉଲ ଲୋ। ବଉଲ ଲୋ। ଆମର ଯେନ୍ କୁମାରୀ ବ୍ରତ ହଉଥିଲା, ହେ ଝିଅମାନକେ ବି ପଠାବ। ହେ ନାନୀମାନେ ବି ଦାନ ଦକ୍ଷିଣା କରବେ ନାଇଁ ଗୋ। ଆଗୋ ଦେଇଥିଲେ ନିଶ୍ଚେ ପାଇ, ପଡ଼ିଆ ଭୂମି ଗୋଧନ ଚରାଇ ବଉଲ ଲୋ। ବଉଲ ଲୋ, ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ। କାଣା ହେଇଗଲା ଗୋଟେ ଯୋ? ସଜନୀ କାଣା ହେଇଗଲା? ତମର ଥୁତନା ହେଇଯିବା। ସଜନୀ କାଣା ହେଇଗଲା କେନ୍ ଗୋ? କାଣା ହେଇଗଲା? ଏମସିଲ୍ ଲଗେଇଦେବୁ, ଏମସିଲ୍, ଏମସିଲ୍। ପହଲା ପହଲା ଦେଖୁଥିଲୁ ଯେ ଲାଜ ହେଉଥିଲୁ, ଲାଜ ହେଉଥିଲୁ। ସାଙ୍ଗସାଥିର ମେଳା ଚହରା ଦେଇଲୋ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଭେଟଲା ଯାଇ ମେଲା। କେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଆରେ ବାବୁ ବାବୁ କହି, ସୁନା ସୁନା କହି, ସଜନୀ ରେ ସଜନୀ, ମଉକା ଦେଖି ଫାଇଦା ଉଠାସି। ତୁଇ ରଖିଥିବୁ ଯେତେ ଯତନ୍ତି, ଆରେ ଯତନ୍ତି, ତୁଇ ଗାଲେ କଲା ଲଗେଇ ଦେସି। ବସ। 20 ଟଙ୍କା ନେ ଆର୍ ବସ। ବଡ଼ ମା, ଏବେ ବି ସୁନ୍ଦରୀ ଦିଶୁଛନ୍ ତଲଗୋ। ଆମର ବଡ଼େ ମା ସମସ୍ତଙ୍କର କଳାରେ 20 20 ଟଙ୍କା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ, ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରନ୍ତୁ ବୋଲନ୍ତୁ ଏକବାର। ହରି ବୋଲ। ମା ରଣଘଣ୍ଟା ଦକ୍ଷିଣକାଳୀ ଛତ୍ର ଢାଙ୍କି ରଖିଥାନ୍ତୁ ବୋଲନ୍ତୁ। ହଠାତ୍ ହରି ବୋଲ। ଆସ ଗୋ ଜଲଦି ଝାଇଁ କରି। ବାବୁ ନନି, ବାବୁ ଆସ ଜଲଦି। ଆଚ୍ଛା, ସମସ୍ତେ ମାମୁଁ, ନନା, ବାବୁ, ବଡ଼ମା, ବଡ଼ୁ, ନନା, ମାମୁଁ, କକା, କାକି, ମଉସା, ମାଉସୀ ସମସ୍ତେ ଆସ। ଆମା କିନ୍ଦ୍ରି କରିଆ। ସମସ୍ତେ ନାଁ କହି କହି ଦବ ଯେ ଆମେ ଆମର ରେଜିଷ୍ଟରରେ ଚଢ଼ାମୁ। ପହେଲା ଛୋଟ ନନୀ, ପହେଲା ଛୋଟ ନନୀ, ଆସ ନନୀ। ଆସ ଭଉଣୀ, ଆସ। କେଁ ଲାଗି ବାବୁ, ବାବୁ? ବାବୁକେ କାଁ ବଲସ? ନାନୀ। ହଁ, ବାବୁ ନାନୀ। ତାଙ୍କର ନାନୀ। ଇଆଡ଼େ ଆସ, ଇଆଡ଼େ ଆସ। 200 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ହଁ, ହଁ। ଏ ବାଳିକାକୁ ସେଇ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ଆଉ ଜଣେ ଆସ। ତୁଇ କାଁ ଲାଗସୁ ମା? କାଁ ବଲସ? ଭାଇ ବଲସ? ହଁ, ଭାଇ ବଲ। ଗୁଟେ ତୁଇ ଦେ। ଓହୋ, ବୋଇଲେ ଇ ତାର ଭଉଣୀ ଏଖା ଏ, ନାଇଁ? ହଁ, ହଁ। ତୁଇ ବି ଆ ମା। ତାଙ୍କର ଦୁଇ ଭଉଣୀ ସମ୍ମାନ ସହିତ। ତିନି ଭଉଣୀ, ତିନି ଭଉଣୀ। ତିନି ଭଉଣୀଙ୍କୁ ସେଇ ରାଧାକୃଷ୍ଣ ସେଇ ଦକ୍ଷିଣକାଳୀ ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ବୋଲ। ମାମୁଁ, ନନା, କକା, କାକି, ମଉସା, ମାଉସୀ ସମସ୍ତେ ଆସ। ତମେ ଲାଷ୍ଟ ଲୋକ ଆସ ପହଲା। ମା ବାପା ପଛେ ଦେବେ। ମା ବାପା ପଛେ ଦେବ, ବାକି ଲୋକ ପଛେ। କେଁ ଲାଗ୍ସି? ତାଙ୍କର ନନା ମଧ୍ୟ 100 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦେ ଏକବାର। ହରି ବୋଲ। ତମେ କାଁ ଲାଗି? ବଡ଼ମା ମଧ୍ୟ 100 ଟଙ୍କା ଦେଇଛନ୍ତି, ତାଙ୍କ ଦୁଃଖ ଯାଇ ସୁଖ ଆସୁ ଏକବାର। ହରି ବୋଲ। ତମେ କାଁ ଲାଗି ମା? ବାବୁ। ତାଙ୍କର ଆଈ ମଧ୍ୟ 100 ଟଙ୍କା ଦେଇଛନ୍। ତମେ କାଁ ଲାଗି? ତାଙ୍କର ନନା ବି 100 ଟଙ୍କା ଦେଇଛନ୍, ତାଙ୍କର ଦୁଃଖ ଯାଇ ସୁଖ ଆସୁ ଏକବାର। ହରି ବୋଲ। ତାଙ୍କର ମାଉସୀ 100 ଟଙ୍କା ଦେଇଛନ୍, ତାଙ୍କର ଦୁଃଖ ଯାଇ ସୁଖ ଆସୁ ଏକବାର। ବାବୁର କାକୁ ମଧ୍ୟ 100 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକବାର। ତାଙ୍କର ଆଈ 200 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ତାଙ୍କର ନନା 200 ଟଙ୍କା ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ତାଙ୍କର ଆଉ ଗୋଟେ କାକି 100 ଟଙ୍କା ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ତାଙ୍କର ଦାଦା 100 ଟଙ୍କା ଦେଇଛନ୍ତି, ବୋଲ ଆନନ୍ଦ। ହରି ବୋଲ। କେନ୍ ଲାଗିବ? ତାଙ୍କର ଆଉ ଗୋଟେ କାକି 100 ଟଙ୍କା ପ୍ରଦାନ କରିଛନ୍ତି। ହରି ବୋଲ। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ଏବେ ମା ବାପା ଆସ। ମା ବାପା। ଏବେ ମା ବାପା। ଯାହାଟା ତାକେ ଓହ୍ଲେଇ ଦିଅ। ଓହ୍ଲେଇ ଦେବ। ଯାହା ଇ ବାଟ ଖଣେ ପଲେଇ ଆସ ଯେ କ୍ୟାମେରାକେ ଆସ। ତମେ କାଁ ଲାଗି? ତାଙ୍କର ବଡ଼ମା, ହଁ। ଇଆଡ଼େ ଆସ। 50 ଟଙ୍କା ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ତମେ କାଁ ଲାଗି ଗୋ? ତାଙ୍କର ଆଉ ଗୋଟେ ମାଉସୀ 50 ଟଙ୍କା ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ଇହାଦେ ମା ବାପା ସମସ୍ତଙ୍କୁ ଦେଇଦିଅ। ହେ ଟୁଆଲ ମାନେ ଖନ୍ଦ ଖନ୍ଦ ପିକି ଦେବ। ଆଉ ହେଟା ଦେଇଦିଅ ପଇସା ଇଆଡ଼େ। ଆସ, ଆସ। ନାଇଁ, ନାଇଁ, ଇନକା ଆସ ବାବୁ। ଆଉଛନ୍, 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 ଆଉଛନ୍। ଦୁତି ବୁଢ଼ୀ। ଆସ। ସେନ୍ ମଝାକେ ଯା। ଇନକା ଆସ। ଖୋଲି ଦେବାକେ ବେଲେ ତ ବୁଆ, କେନ୍ ବେପାର। ନମସ୍କାର, ନମସ୍କାର। ଯେ କରଇ ଅନ୍ନ ବସ୍ତ୍ର ଦାନ, ତାଙ୍କୁ ମିଳଇ ବୈକୁଣ୍ଠ ଭୁବନେ ସ୍ଥାନ। ଆଗନ୍ତୁ ରାଜ ବହୁ ଲକ୍ଷ୍ମୀ ସକଳାର ସିଦ୍ଧି, ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ। ହରି ଦଦ୍ୟ ଗୋବିନ୍ଦଂ ଚରଣାରବିନ୍ଦଂ। ବୋଲୋ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ। ଏହି ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକବାର। ତାଙ୍କୁ ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ମା ଦକ୍ଷିଣକାଳୀ ତାଙ୍କର ସପରିବାରକୁ ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ଏହି ଗ୍ରାମର ସର୍ବରିଷ୍ଟ ଶାନ୍ତି ହଉ ଏକବାର। ଆଗନ୍ତୁ ରାଜ ବହୁ ଲକ୍ଷ୍ମୀ ସକଳାର ସିଦ୍ଧି, ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ। ହରି ଦଦ୍ୟ ଗୋବିନ୍ଦଂ ଚରଣାରବିନ୍ଦଂ। ବୋଲୋ ଜୟ ଜଗନ୍ନାଥ ସ୍ୱାମୀ କି। ଆହା, ଯଶୋଦା କୃଷ୍ଣଙ୍କୁ କୁଲେ ବସାଇ, ଆଗୋ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ, ଯେ କହେ ବୈଦ୍ୟନାଥ ହୀନ। ଇ ରାଧା ଦାମୋଦର ଯୋଡ଼ିବେନି କର ସୁବ୍ୟଜନ, ସୁବ୍ୟଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁବ୍ୟଜନ ହେ। ବୋଲ ଶ୍ରୀ ରାଧା କୃଷ୍ଣ କି ଜୟ। ରାଧା କୃଷ୍ଣ କି ଜୟ। ଗ୍ରାମର ସର୍ବରିଷ୍ଟ ଶାନ୍ତି ହଉ ଏକବାର। ହରି ବୋଲ। ସେଇ କର୍ତ୍ତା ମହାଶୟଙ୍କର ମନସ୍କାମନା ପୂର୍ଣ୍ଣ ହଉ ଏକବାର। ହରି ବୋଲ। ଗ୍ରାମର ସର୍ବଦେବା ଦେବୀ କି ଜୟ। ଜୟ ମା ବେଞ୍ଜାରେନ କି ଜୟ। ଜୟ ମା ଦକ୍ଷିଣ କାଳୀ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଆପନା ଆପନା ଗୁରୁ ଗୋବିନ୍ଦ କି ଜୟ। ଭାରତ ମାତା କି ଜୟ। ବନ୍ଦେ ମାତରମ୍।